መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከአወል ኩሉ አርእስ አክባር። ሸሪከት ደወ አዘል ጠለብ ደወ ዐድና ተአተምም ክምሰል ህሌት ሸርሐ። ርኢስ ምጅልስ አቅሊም ምግብ ልቃእ ምስል ሸዐብ መንፈዐት ክም ዐባይ ክምሰልባ ሸርሐ። ሙዲር መዲነት ከረን መአሰሳት ክዳማት እጅትማዕየት ክምሰል ዐበያ ሸርሐ። ለጅነት ቀያሕ መስቀል እስክ ሱርያ ሰዳየት ነድአት። አምሪካ ወእስራኤል ተድሪብ ዐስከርየት አንበተያ። እት ካቡል እብ ዐመልየት እንትሓር 10 ነፈር ቀተለው። ምን አርእስ አክባር ዲብ ተፋሲሉ። እት መዲነት ከረን ለህሌት ሸሪከት ብርክ ደወ አዘል 40 ምን ምእት ምን ጠለብ ደወ ዐድና ተአተምም ክምሰል ህሌት፣ እብ ክላ ቅድረት ዶል ትሻቄ እስክ 60 ምን ምእት እግል ተአትምም መቅደረት ክምሰልባ መመቅርሐ ሽቅል ለመአሰሰት አሰይድ ምስግና ተክለአብ ሸርሐ። እግል ኤሪና እተ ሀበያ ሐብሬ አሰይድ ምስግና፣ መስናዕ ደዋ እት ዐድና እት መደት ግድላ ክምሰል አንበተ ሐቆ ሕርየት ህዬ፣ አህምየት ስንዓት ደዋ እንደ ትርኤት ሕኩመት ኤሪትርያ ምስል ናይ ኡርድን መአሰሰት ደዋ እብ ሽራከት ዲብ ሰነት 2003 ለመአሰሰት ክምሰል አሰሰተ ፍገሪቱ ህዬ ለትትሐመድ ክምሰልተ አብርሀ። ስንዓት ደዋ ዲብ ሐቴ ደውለት እበ ከስስ ዲብ ሀበየ ሐብሬ ህዬ፣ ዲብ ረአስለ ደዋ እት ወክዱ እበ ሐዜከሁ ቅያስ እግል ተአዳሌ ለለአቃድረከ፣ እትለ በቃዓቱ ለኢተአከደት ደዋ ዲብ ዐደጋታት ዐለም መሻክል ሰብብ እቱ ለህለ ወክድ፣ ዲብ ቀበት ዐድከ ለፈሬ ደዋ ለትራቅብ ጀህት ምን ቅሩብ እግል ትርከብ ወዲብ መንፈዐት እብ ዐውል ራትዕ እግል ትቀድም ሰበት ለአቃድር ፈኢደቱ ዐባይ ክምሰል ተወድሐ። ስንዓት ደዋ ዐውል እት ወስክ ለገይስ ስንዓት ተ እንደ ቤላ አሰይድ ምስግና፣ እሊ እምበለ ለህይቡ መሳልሕ እቅትሳድ ዲብ ናይ እጅትማዕየት፣ ዓፍየት ወአምን መጃላት እበ ቡቱ ዶር እግል ልትመዘን ክምሰል ቀድር አፍሀመ። መአሰሰት ደዋ አዘል አስክ እላ ናይ ዐድ ተፋሲል ምህም ደዋ ምኑ እንደ ትበገሰት፣ አውለውየት ለተህየቡ ሐድ 50 ጅንስ ደዋ እግል ልዕቤ ምስል ናይ ካርጅ ሙራቅቢን መአሰሳት መስንዮተ እንደ አዳቀበት፣ ደረጀት አከዶት ወቅያስ ፈርያተ እንደ ዐቤት ዲብ ተስዲር እግል ተአቅምት ለከምክም ናይ ለመጽእ ወክድ በርናምጅ ክምሰልባ ሸርሐ። 58 ምእታይት እብ ሕኩመት ኤሪትርያ፣ 32 ምእታይት ህዬ እብ ኡርድን መአሰሰት ስናዓት ድወል ደዋ ናይላ ብርክ ሸሪከት አፍሬት ደዋ አዘል ክፋል ናይላ እግል አድመኖት ዓፍየት መዋጥኒን ገብእ ለሀላ ጅህድ ዲብ ገብእ፣ እግል ሸዐብ ደዋ እብ ዐውል ራትዕ ዲብ ቀደሞት ዶር ዐቢ ትቀድም ክምሰል ህሌት ልትሸረሕ። ምን ወክድ እት ወክድ ምስል ሸዐብ ለገብእ ልቃእ መሻክል እንደ ፈረከ ሐል እግል ልትባሰር ለሰደ ክምሰልቱ ርኢስ ምጅልስ አቅሊም ምግብ አሰይድ አብርሃም ሰመሬ አህዳፍላ ምን ዮም 8 እስክ 25 ፌብራይር ለገብአ እጅትማዕ ሸዐብ እበ ከስስ ምስል ኤሪና እተ ወደያ መቃበላት ሸርሐ። ምጅልስ ዲብ ቀበቱ ልጃን እቅትሳድ ወዐማር፣ ክዳማት እጅትማዕየት፣ ዓዳት ወለመድ እተ ክምሰልሁመ ቃኑን ወንዛም እንደ አሰሳ፣ ሸዐብ ለልስኡ እቡ ቀድያት በሊስ እግል ልርከብ ድራሳት ክምሰል ገብእ ወምስለ ከሶም ጀህት እንደ ተሀደገ በሊስ እግል ልርከብ ጅህድ ክምሰል ገብእ እንደ ሐበረ አሰይድ አብርሃም፣ እስክ እለ ዲብ አትመሞት አሳስ ጠለባት ሐቴ ከእብ ደረጀተ ለለአትናየት ሽቅል ልትሰርገል ክምሰል ሀለ አብርሀ። ምጅልስ ፍንገ ሸዐብ ወሕኩመት ለሸቄ ሰበቱ፣ ዲብ ናይ ሲያሰት፣ እጅትማዕየት፣ እቅትሳድ ቀድያት ክም ሻርክ እንደ ሐበረ፣ ፈዓልየትለ ፈግር መምርሕ ወአዋጃት እግል አከዶት ምስል ሸዐብ ወለከሶም ጀሃት ሕኩመት ክምሰል ከድም አፍሀመ። እምበል እሊ፣ ዲብ ልቃእ እብ ሕኩመት ለልትሰርገል በራምጃት ዐማር ዐባይ እግል ሸዐብ ካስቱ ለህላ አብካት፣ ቀድየት ክራይ አብያት ገበያ ጻብጠት ሰበት ህሌት፣ ሸዐብ ዲብ ፈዓልየቱ እብ ቃኑን እግል ልጊስ ክምሰል ተሀደገ ሸርሐ። ርኢስ ምጅልስ አቅሊም ምግብ አሰይድ አብርሃም ሰመረ እት ደንጎባ፣ ሸዐብ ክም ዲማ በርናምጃት ዐማር እግል ልትዐወት አሳር እብ ዋጅብ እግል ልትሐፈዝ ወነዳፈት ድወር ዲብ አድመኖት ሸባባት እብ ሰዋልፍ ወጂብ መትጃምዖም ክምሰል ልትበነው ወዲ፣ ዲብ አደቀቦት ኬዋ ወሸነኮት ዐዋዲ ዴረት እባ ትወቀለት እግል ልሻርኮ አትፋቀደ። እት መዲነት ከረን መአሰሰት ክዳማት እጅትማዕያት መጦር መጦርለ ብዝሐ ስካን ቅያስ ወንዕየት ክምሰል ዐበያ ሙዲርለ መዲነት አሰይድ ዘርእዝጊ ዳዊት ሐበረ። ብዝሐ መዳርስ ምን ረውዳት እስክ ካልኣይት ደረጀት 68 ባጽሕ ክምሰል ሀላ፣ ክዳማት ዓፍየትመ ዲብ ለዐቤ መጽእ ክምሰል ጸንሐ፣ ምስል ብዝሐ ሸዐብ ለገይስ ክምሰልቱመ ወደሐ። እት ባካት መሐዝ ዐንሰባ ዲብ 441 ሄክታር ለልትዐመር ጀራዲን ለገብእ ተዋብ ሐ ሐሊብ ዐቦት እንደ ሰጀለ፣ ምኑ ለልትረከብ እተይ ሐምለ ወሐሊብ ምን መዲነት ከረን እንደ ሐልፋ ዲብ መዳይን ብዕድ ክምሰል ገይስ ሸርሐ። ቀድየት ክራይ አብያት እብ አሳስ አዋጅ ሕኩመት ክመ እለ ትሰተተ ገይስ ክምሰል ህሌት፣ ነዳፈት ሸዋርዕ እግል አድመኖት ክል አምዕል ለሸቁ ለሸቃለ ወግማመት ለረፍዐ መካይን ክድመት ለህይቦ ክምሰል ህለው አፍሀመ። እት ደንጎባ ተዕዲል አራዲ ሐርስ ወጠወሮት መቅደረት ሸቃለ ምነ አግደ በራምጃት እዳረት ክምሰልቶም እንደ ሐበረ፣ ሸዐብ ክምሰል ለእዩዱ እበ ትወቀለት እግል ልክደም ትፋነ። እት መዳርስ ምዴርየት ዐዲ ቀይሕ ወድጌ ፍገሪት ደረሰ ዲብ ትደቀብ ክምሰል መጸት እለ ህዬ ፍረ ካድም መዕያ ወመዳርስ ክምሰልቱ ዲባ ገብአ እጅትማዓት ተሐበረ። እት ምዴርየት ዐዲ ቀይሕ እተ ገብአ ተቅይም መዳርስ ለገብአ እቱ እጅትማዕ፣ እት አወላይ ሰር ሰነት ምነ ሻረከው ዝያድ 25 አልፍ ደረሰ ዝያድ 86 ምን ምእት ክምሰል ሐልፈው ትሸርሐ። መስኡል ውዛረት ተዕሊም እተ ምዴርየት ኡስታዝ ዑመረዲን መሐመድ እተ አስመዐ ከሊመት፣ መሻረከት ደረሰ ዲብ ተዕሊም እብ 74 ምን ምእት ክምሰል ባጽሐት እንደ ሐበረ፣ እሊ እግል ልዕበ ወመጃግረት እግል ትስኔ ዶር ዋልዴን ወሙደርሲን እግል ልዕበ አትፋቀደ። እት ምዴርየት ድጌ እተ ገብአ ሕድ ለሻብህ ተቅይም፣ መሻረከት ደረሰ ዲብ ሰነት ድራሰት 2017 ወ2018 እብ 14 ምእታይት ክምሰል ዐቤት፣ ምስል ብዝሒ ስካን ዲብ ትትርኤ ላኪን ሕድት ክምሰልተ እንደ ሐበረ፣ መስኡል ውዛረት ተዕሊም እተ ምዴርየት ኡስታዝ ዐብደለ ዑመር፣ ባቅዓት ደረሰ፣ ተእሂል ሙደርሲን ወሰዳየት ለሐምቀው ደረሰ በርናምጅ ክምሰል ሀለ ሐበረ። እት በርናምጅ ምህሮ ህዬ፣ ዲብ 31 መራክዝ ዝያድ 1100 ሙዋጥኒን ደርሶ ህለው። ሓይሳም ሙተቅብላትና ለእስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴኩም ቱ። እድንያይት ለጅነት ቀይሕ መስቀል እስክ ሱርያ ሻፍገት ራትኢት ክም ነድአት ሮይተርስ እት ሸርሕላ ለጅነት እብ መተንካብ እተ ሀበቱ ሐብሬ አፍሀመት። እብ አሳስለ ሐብሬ፣ እንሳኒ ሰዳየት ለጸዕነየ መካይን ቀይሕ መስቀል ዮም 9 ማርስ እትለ እብ ሱላሓም ክርዱን ለሀላ ምፍጋር ጸሓይ ቁጣ ክምሰል አተየ እሙር ህላ። ለሰዳየት ቀደም እላ እትለ አካን እግል ልብጻሕ ሕሱብማ ምንመ ዐለ፣ እብ ሰበብለ እብ ትሉሉይ ገብእ ለህለ ድግሽ ክምሰል ደንገረ ሰብ ሰልጠት ቀይሕ መስቀል፣ እለ እድንያይት ለጅነት እት ለትመጽእ ሳምንመ ሕድ ለሸብህ ሰዳየት ሕክምና ለጸዕናየ መካይን እለ ስሙይ ለህለ አካን እግል ትንደእ ክምሰልቱ ሕብርት ህሌት። እት ምፍጋር ጸሓይ ቁጣ እበ ልትገየስ ለህለ ድግሽ እት ቀበትለ እለን ለሐልፈ ቅሩብ አምዒላት ሌጠ 1000 ለገብኦ አዳም ክምሰል ቀተለ ለተህየባ ተቅሪር ለሐብር። ለድግሽ እግል አትሃድኦት ለገብአ ናይ አብጦለት ዘብጥ መፋህመት እምበል ፍሬ ክም ተርፋቱ ልትሸረሕ ለህለ። አመሪከ ወእስራኤል ቀደም እላ ምን ለዋይዳቱ ለዐለያ ተድሪብ ለትደቀባ ናይ ሕበር ተድሪብ ማለ 8 ማርስ አንበተያ። እት እሊ እግል እስራኤል ወልብናን ለለትጋንድ ድዋራት ገብእ ለሀለ ተድሪብ ምን ክልኢተን ዐዶታት ዝያድ 4500 ዐሳክር ለአሻርክ ክምሰል ሀለ ተአመረ። እት እሊ ናይ ሕበር ተድሪብ ናይ ሪም፣ ምግባይ ወሐጪር ሪም ጀርበ ሚሳይል እግል ልትሞጣዕ ክምሰልቱ ቃደት ዴሽ ክልኢተን ለድወል ሕቡራም ሀለው። ለአወለ ሀደፍ ናይ እሊ እግል ሐቴ ወርሕ ለልአተላለ ተድሪብ ዕላቀት ዐስከርየት እስራኤል ወአምሪካ እግለ ደቀቦት ክምሰልቱ ምንማ ልትሸረሕ ሀለ፣ እግል ኢራን ወልብናን ለአመመ ልእከት እግል ሐለፎት እግል ልግባእ ክምሰል ቀድር ምን ቅሩብ እግለ ቀድየት ለደሉ እንክራት ሸርሑ ሀለው። እብሊ አስባብ እሊመ፣ ምን እለን ስሙያት ለህለያ ድወል መቃወመት እግል ትሳድፍ ክምሰል ቀድር ምን ጽባብሑ ልትሀደግ ሀለ። ሽርከት ዐስከርየት ለበን አምሪከ ወእስራኤል ምን 2001 ወሐር እብ ሑድ ሰማን ዐባይ ተድሪብ ዐስከርየት ክምሰል ወደያ ልትሀደግ። ምን ዮም 9 ማርስ እት መዲነት አፍጋኒስታን ላተ ካቡል ለጀራ ዐመልየት እንትሓር እብ ሑዱ 10 ሰብ ደሓን ክምሰል ቀተለው ልትሀደግ ሀለ። ዲብላ መብዝሖም ተልየት ሺዓ እብ ብዝሐ ለልትረከቦ እተ አካን ለገብአ እንትሓር ዐስሮታት ክምሰል ቀተለው ለሐብሬ እብ ተውሳክ ሸሬሕ። ለዐመልየት እንትሓር መስኡልየት ለረፍዐት እላ ጀህት ምንመ ኢህሌት፣ እለ ትፈናተ ድዋራት አፍጋኒስታን እብ ትሉሉይ ዐመልያት እግል ሊዴ እምቡት ለህላ ሐሽም እርሃብ ዳዕሽ ልትሸከክ እተ። ዲብ አውስትራልያ ውላየት ኩንስላንድ ዘልም ለህሌት ዝላም ድቅብት እብለ ከልቀቱ አስክ ዐቢ በለት ከሳር ጃር ክምሰል ሀለ ተሀደገ። እብለ ናይ ክልቀት ጠቢዐት እት ክዳማት እጅትማዕየት ደማር ክምሰል ጀራ ለሸርሐው ሰብ ሰልጠት አውስትራልያ፣ አምኣት አብያት እብ ውሒዝ ክምሰል ጋልአ አፍሀመው። እብ ሰበብለ ሱዱፍ ለህላ ዐቦራግ ናይ አውካድ ብጽዓ ዋጅ እዉጅ ክም ሀላ ዲብለ ባካት ድልም ለህሌት ዝላም ሀይ ለመጽእ ሰምን እግል ተአተተለ ሰበት ቀድር ለምደረት እግል ኢትእከ ልትፈረህ ክምሰል ሀለ ሰብ መቅደረት ሜትሮሎጂ ሻክ ዋድያም ሀለው። ከገድም ሓይሳም ሙተቅብለትነ ለእግል ዮም ዱሉይ ለሀለ አክባር ቀበት ዐድ ወካርጅ ዲብ ልታም ሀለ። ግረ እለ በርናምጅ ቴረብ ሀለ። ሐጎ ገሌ ደጋይግ እት ናይ ዮም ጋሾታትና እግል ንሕለፍቱ። አክባር ዲብ ልታም ሀለ። ከደሐን መየው።